ଫୁଲଲା ପିଉସୀ ସାଙ୍ଗ ମର୍କୁରେ ଫୁଲ। ଆରେ ଏବେ ତୁମେ ପୁରା ଭୁଲି ଗଲ। ମକର ହୋ, ଏ ସାଙ୍ଗ ବନେ ହେଲା ଲୋ। ମକର ଲୋ, ଏ ସାଙ୍ଗ ବନେ ଦିନୁ ଆଇଲ। ମକର ଲୋ। ଓ, ଓ। ମକର ଲୋ। ଆରେ ଭାବଥିଲେ ଲା ଫେସି ସାଙ୍ଗ ମର୍କୁରେ ଫୁଲ, ଏ ଭାବଥିଲେ ଲା ଫେସି ସାଙ୍ଗ ମର୍କୁରେ ଫୁଲ, ଆଉ ଏବେ ତୁମେ ପୁରା ଭୁଲି ଗଲ। ମକର ହୋ, ଏ ସାଙ୍ଗ ବନେ ଦିନୁ ଆଇଲ। ମକର ହୋ, ଏ ସାଙ୍ଗ ବନେ ଦିନୁ ଆଇଲ। ହ୍ୟାଲୋ, କେନ୍ କଥା ବେଶୀ ମନେ ପଡ଼ୁସି ଜାନିଛ? କେନ୍ କଥା ଲା? ହଁ, ଛୁଆ ଦିନର କାଚି କୁଡ଼ି କେନ୍ କଥା ମନୁ କାଗଲ ଭୁଲି, ମୋର ମକର ଆହା ମୋ ସାଙ୍ଗ ଜୁଇ। ଛୁଆ ଦିନର କାଚି କୁଡ଼ି ଖେଲ କଥା ମନୁ କାଗଲ ଭୁଲି, ମୋର ମକର ଆହା ମୋ ସାଙ୍ଗ ଜୁଇ। ମୁଡ଼େ ବୋହି ପଖାଲେଇ ଦେଉଥିଲ, ଗଲେ ମୁଇଁ ହଲ୍ କରି, ମୋର ମକର ଧୁଇଲକେ ରାନ୍ଧି କରି। ଆର୍ ଖେତିନା ବୁଲତିନା ବଲି ପଡୁଛେ ମନେ, ଖେତିନା ବୁଲତିନା ବଲି ପଡୁଛେ ମନେ, ଆରେ ଏବେ ତୁମେ ଘର ଦୁଆର କଲ। ମକର ହୋ, ଏ ସାଙ୍ଗ ବନେ ହେଲା। ମକର ହୋ, ଏ ସାଙ୍ଗ ବନେ ଦିନୁ ଆଇଲ। ଯେ ମାମା ଗୋ, ଯେ ମକର ଘରେ କାଁ ହେଲା ଯାଇଛନ୍ ବୋଲୁଛେଁ? ନାଇଁ ଗୋ। କାଁ ଘଟିଗଲା? ପିଲା ଗୋ, ମୋର୍ ସୈନି ଆରେ କାଇଁ ସୋର୍ କରବେ ଗୋ ପିଲା? ଇମାନେ ତ ଆଜିକାଲି କସାର ଥାଲି ଖୁରିକିନା ବ୍ୟବହାର କଲେ। ଆଗେ କାଲି କାନୁ ଗୋ ମାମୁ, ପୂର୍ବେ ସେ ପତର ଖଲିରେ ଖାଉଥିଲେ ଯେ ସେତେବେଲକେ ଗୁଟେ ଜୀବନ ହେଇଥିଲୁ, ଜାଣା ପାଇଲେ ଠାନେକେ ଖାଉଥିଲୁ। ଭୁକେ ମରୁଥିଲେ ଯେ ଆମର୍ ଘରକେ ଆସଲେ ଗରିଆ ଗରିଆ ଚଉଲ୍ ଲୁକେ ଲୁକେ କରି ଦଉଥିଲି। ହେଟା ହେଜାର ସୋର୍ ଲାଗ୍ବା କା ତମକୁ? ଦେଖୁଛ ଗୋ, କଥାଟା ବା ଲଟକେ କନା କରା ନାଇଁ ହେବା। ଯେ ମକର ଲୋ। ଓଏ। ସତେ ଲୋ ମକର, କେଭେ ନି ଆସ, କାଲେ ନି ଆସ। ହେଲେ ଆଜି ଅଚାନକ ଆସିଛ ବୋଲିକରି ପଚରଉଛେ ଲୋ। ସତେ? କାଁ କାଁ ହେଲା ବୋଲୁଛେ? ମାମୁ ଗୋ। ହଁ, ତମର ଆଡ଼େ ଯାଇଥିଲି। ଏ ବଉଲା, ମକୁଛେକିଆ ଫୁଲରେ, ହାୟ ରେ ମଲି ମକର, ହାୟ ରେ ମଲି ମନ୍ଦାର। ଏ ବଉଲା, ମକୁଛେକିଆ। ଭାରି ଜଞ୍ଜାଲ। ରେ ମଲିମା ଖରା, ରେ ମଲିମା ଜାଲ। ଏ ବଉଲା, ମୋ କୁଛେକିଆ ଫୁଲରେ, ରେ ମଲିମା ଖରା, ରେ ମଲିମା ଜାଲ। ଜାନିଲା? କହଲା। ଭାଇ, କେନ୍ତା ଏନ୍ କଥାରେ କହବା ଲାଗି ଆଇଛି। ଏନ୍ କଥା କହବ? ହଁ। ମା, କାଁ ଏନ୍ କଥା କହବ ଲୋ? ଶୁନଲେ ଖୁସି ହେଇଯିବ ନା ଗୋ। ଯେ ପହଲା କହ ତ ଜାନମା ନା ଗୋ। ଶୁନବା ଲା? ହଁ। ଜାନିଲ? କହଲା। ଭାଇ, ହେନ୍ତା ବର୍ଷ ଫେର୍ ରିସ୍ମି ଆସ। ଆଗୋ ରିସ୍ମି ହେଲା କଥା କହେଲେ ସିନା ରିସ୍ମି ହେବେ। ଆରେ ଭଲର କଥା କହେଲେ କି ରିସ୍ମି ହେବା ଗୋ? କିଛି ନାଇଁ ସିନା ଗୋ। ଶୁନିଲ? ହଁ। ଏ ଦୁତିକା ବୋଲନ୍ତି ଶୁଣ ଲୋ ସହି। ଦୁତିକା ବୋଲନ୍ତି ଶୁଣ ଲୋ ସହି। ଗୁପତ କଥାଏ କହିବି ମୁଇଁ। ଗୁପତ କଥାଏ କହିବି ମୁଇଁ। ମତେ ବେଶିଛନ୍ତି ନନ୍ଦନନ୍ଦନ। ତୁମଠାରେ ତାଙ୍କର ବଲିଛି ମନ। ଆରେ ପୁରୁଷ ମଧ୍ୟରେ ସାର, ଆରେ ନନ୍ଦ ସୁତ ସଙ୍ଗେ ମା ବିହରିବୁ ରଙ୍ଗେ, ନନ୍ଦ ସୁତ ସଙ୍ଗେ ଗୋ ବିହରିବୁ ରଙ୍ଗେ ସଜନୀ। ହେ ସହି ଭାଗ୍ୟ ଥିଲା ତୋର। ଦେଖ ତ ଗୋ, ମା ମିତା ମାତା ବୋଲି କାଁ କଥା କହବା ବେଲକେ ଭାଇ କେନ୍ତା କଥା କହୁଛନ୍ ଯେ? କାଁ କଥା କହୁଛନ୍? ହଏ ଗୋ, ତମେ ବି ଶୁନଲେ ଲାଜି ହେବ ଜାନିଛ? ଏ, ହେ ହାତ ଛିଡ଼ବା, କିରାବା। ମକର ଗୁଟେକେ, ମହାପ୍ରସାଦ ଗୁଟେକେ, ବନ୍ଧୁ ମାନକୁ କିଏ ଗୁଟେ ପିଟଲା କେନେ? ଦେଖ ତ, ଭରକ କରି। ଶୁଣ ତ ଗୋ। ଉଠୁଛେ ଯେ। ସେ ପିଲା ନାଇଁ କାଁ ଗୋ? ସେ କାହ୍ନୁ ଗୋ। ହଁ, ସେ ତ ଛୋଟ ଅଛନ୍ ଗୋ। ସେ ପିଲା କାଁ ପୁରା ଲାଡ଼େ କେ ଗେଲେ କହିଥିବେ, ସେ ତ ଛୋଟ ଅଛନ୍ ନା। ହେମାନେ କହିଲେ ବେ, ମୋର ମାଇକେ ଭଲ ପାଏସି ବୋଲେ ଭାଇ ଖାଇ ଦେଖ ଦୌଡ଼ି ଆଇଛ ତ। କାଁ ଗୋ? ହଁ। ଯେ ମକର ଲୋ। ସେ ପିଲା ଛୋଟ୍ ନି ନ ଲୋ। ସେ ପିଲା ବଖା ହେଲେ ନ। କେଡ଼େ ହେଲେ ନ? ଯେ ମକର ଲୋ। ହଏ, ହଏ। ଇଟା କାଁ ବନେ କଥା କହୁଛ କାଁ ଲୋ? ଆର୍ କାଁ ଖରାପ କଥା କହୁଛେ କେଁ? ବନେ କଥା କହିଲ। ହଁ। ହେ ମା ରାଧିକା ବୋଇଲେ ବାଇକେ ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆଗୋ! ଆର୍ ମୁଇଁ ସେ କାଁ ବୋଇଲି ଗୋ? ମୁଇଁ କାଁ ହେ ପିଲାକେ କାଁ ତୁଇ ଘଏତା ବଲବୁ ବୋଇଲି? ନା ଗୋ। ଯେ ଭଞ୍ଜା ତ ବଲମି। ହେଲେ ଯେନ୍ କଥା କହଲେ ଏଟା ଭଲ୍ କଥା କହଲ କାଁ? ଲୁକେ କିଏ ଶୁନି ପଲ୍। ଶୁନିଲ, ରାତି ଯିମାର ସକାଳ ପାଗେ ଫିରି ଆବ, ଲୁକେ କିଏ କିଏ ସରନି ପଡଲୋ। ତୋର ରିକ୍ସା ଥି। ଯେ ମକର ଲୋ। ଏଟା ବନେ କଥା ନାଇଁ ଶୁନ ମକର। ହେ ପିଲାକେ ମୁଇଁ ପୁରା ଭଞ୍ଜା ବଲସି ଲୋ। ଜାଣିଛ ତ, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଗୁରୁଜନ ଅଟନ୍ତି ମାନେ ମହାଜନ। ଆର୍ ତାଙ୍କ ପାଉଁ କହୁନ ପାଉଲ ଜନ। ଆର୍ ଗୁରୁ ପରି କେତେ ବୁଝାଉଛୁ ମତେ ମକର, ମକର, ମକର। ହେ ମୋର ମନ୍ଦିର ଯାଏ ଖେଳିର ମକର। ମାମୁଁ ଗୋ, ଦେଖୁଛୁ ଗୋ, ଟିଫିନ ଆଗେ ବି ସିମି ଧରିଛ। ଆଗ ଶୁଣି ଦୁତି ଗାଦି ଉତ୍ତର। ଶ୍ରୀକୃଷ୍ଣ ଅଟନ୍ତି ନନ୍ଦ କୁମର। ଆରେ ବସୁଦେବ ଘରେ ଜନମ ହେଲେ, ବସୁଦେବ ଘରେ ଜନମ ହେଲେ। ଆରେ କଂସ ଡରେ ଆସି ଗୋପେ ବଳିଲେ ମା ଅଷ୍ଟ ବରଷେ ମରଲେ। ଆରେ ଅଷ୍ଟ ମଲ ମାରି ପୁତନା ସୁଆରୀ ରସବତୀ, ରସବତୀ ଲୋ। ବାବୁ ଗୋପପୁର ଅବସ୍ଥାନ ଅବତରିଲ। ମାମୁଁ ଗୋ, ଇଟା ଆମର ମକର କି କିଏ ଗୋ? ନାଇଁ, ସେ ମତେ ଡାଉଟ ହଉଛି। ଅଲଗା ହେଇଥିଲେ ତ ଆମକୁ ଘିଚି ଘୁଞ୍ଚି କରି ନେତେ ନ କିଏ ଗୁଟେ ହେଇଥିଲେ। ହେନ୍ତା ନାଇଁ ସେ ଗୋ ପିଲା। ହେତେ କଥା କେନ୍ତି ଜାଣୁଛନ୍ ବୋଲୁଛେ? ହାଁ? ହଁ, ନାଇଁ ସେ ହେଟା ତ ଗୋ। ବୁଝିଛ? ହେ ପିଲା ଆଗ କେତେ ସୁତର ଥିଲା। ଇମାନେ କାହେ ପିଲାକେ ହେନ୍ତା ବରା ଯଖା କରିଛନ୍। ଇମାନଙ୍କର ଲାଗି ଘିନିଛେ ଗୋ ହେ ପିଲା ତାମିଲନାଡୁ ନେଇ ଯାଇକେ। ଶୁନ ତ, ତାଙ୍କର ଦୋଷ ଅଛେ ହେଲେ ମନରେ ଦଉଛନ୍ ଦେଖୁଛ। ଯେ ମକର ଲୋ, ହେଟା କାଁ ବନେ କଥା କାଲ ମକର? ତୁମେ ଜାଣିଛ, ତମର ମକର ଗୁଟେ ନିହାତି ନାରୀଟେ। ଆର୍ ପର ପୁରୁଷ ସାଙ୍ଗେ ହେନ୍ତା ସମ୍ପର୍କ ରଖବାଟା ଭଲ କଥା କାଏଁ ଲୋ? କେତେ ଭଲ। କେନ୍ତା ଭଲ? ଚଲି ବୁଲି ଯିବ, ଭୁକେ ନି ମରନ। ହଁ। ସତେ ଲୋ। ସତେ। ହେ କାମ କଲେ ଭଲ ମିଲସି ନାଇଁ କେଁ? ହଁ। ବହୁତ ଲାଭ ହେସି। କେତେ କେତେ? ହରେ ଭାଇ, ହେତେ ଲାଭ ହେସି? ଏ ଭାଇ ଖାଇ ନି ବଲବ। ସବୁ ପଛେ କହେବ ମତେ। ମାମୁଁ ଗୋ, ତମର ମାଝି ବାଲ ଗୋ, ତୁମକୁ ଦରଦ ହଉଛେ ଏତେ ତୁଡ଼ା? କାଁ ଯେ ହେନ୍ତା ବୋଲତେ ମତେ? ଭାଇ ବଲସି। ଭାଇ କାଇ ବୋଲେ? ଆଗୋ ହେନ୍ତା ନି ସେ। କୁକୁରା ଚଲ୍ଲା କେତେ ପିଲା, କୁକୁରା ଚଲ୍ଲା କେତେ। ବାଛି ବାଛି ଘଣ୍ଟା କରମି ଜୀବନ ଥିବା ପତେ। ଇ ଜୀବନରୁ ଗଲେ କୁକୁର ମାକଡ଼ ହେଇ ଜନମ ହବ କି ପଶୁ ଘୁଷୁରା ହବ ଯେ କିଏ ହେନ୍ତା ନାଇଁ ସିନେ ମକର। ଆରେ ବୟସ ଅଛେ ବୋଲି ସିନା ଉତ୍ପାତ ହେବ। ଯେତେବେଲେ ବୟସ ସରି ଯିବା, ଯେତେ କର୍ମ କରିଥିବ ସେଥିରେ ଫଳ ମିଲବା ଜାନିଛ ତ। ସତେ କାଏଁ? ମକର ଲୋ। ବଉଆ। ଆରେ ଯା ଯା ରେ ଦୂତୀ କହୁଅ ନୀତି ମୁହେ ତାର ସରନାଇ। ଆର୍ ପର ପିରତି କେଡ଼େ ଅନୀତି, ଆର୍ ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ମକର ଲୋ। ୱେ। ହେ ମା ଯା ଯା ରେ ଦୂତୀ କହୁଅ ନୀତି ମୁହେ ତା ସରନାଇ। ଆର୍ ପର ପିରତି କେଡ଼େ ଅନୀତି ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି ଦୂତୀ ଲୋ ତୁଇ ଜାଣିବୁ କାହିଁ। ମକର ଲୋ, ଆର୍ କାଁ ସେ ଜାନିଛ? କାଁ ସେ ବୋଲେ ପଚାରୁଥିଲ କାଁ ସେ? ଆରେ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆସେ ଯହିତି ଦୀପ ହୁଏ ଅଶୁଭରେ ଅଳ୍ପ ହୁଏ ଆୟୁଷ। ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆସେ ଯହିଁ ଦୀପ ହୁଏ ଅଶୁଭରେ ଅଳ୍ପ ହୁଏ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେ ତ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି ଭାଇ ଖାଇ ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ। ଛି ମକର ଲୋ। ମୁଇଁ ଯାହା କହିଲା କଥା ବୁଝଲ କି ନାଇଁ ମକର? ଯଦି ଗୁଟେ ବିବାହିତ ନାରୀ ନିଜର ସ୍ୱାମୀ ଥାଇକରି ଯଦି ନିଜର ସ୍ୱାମୀ ଦୁରିଆରେ ଅଛେ, ଆର୍ ସେ ନାରୀ ଯଦି ପର ପୁରୁଷ ସାଙ୍ଗେ ସମ୍ପର୍କ ରଖବା ଲୋ ମକର, କିଛି ନି ହୁଏ ଭାବୁଛୁ ସିନା। ହେଲେ ମକର ଲୋ, ହେଲେ ତମେ ଜାଣି ନି ପାର ଯେ ନିକା, ନିଜର ସ୍ୱାମୀର ଆୟୁଷ କମିଯିବା, ଆର୍ ଯେତେ ଧନ ବି କମାବ ନିକା, ଘରେ ବିଲକୁଲ ବି ନାଇଁ ରହେ। ସତେ କେଁ? ହଁ। ବୋଲେ ତୁମେ ତାହେଲେ ନି ଯ? ନାଇଁ ଯାଉଁ ଲୋ। ସତେ ନି ଯ? ସତେ ନାଇଁ ଯାଉଁ। ନାଇଁ ବୋଲୁଛ ବୋଲେ ହେନ୍ତା ହେଲେ ମୁଇଁ ଯାଉଛେ ହେନ୍ତା ହେଲେ। ତୁମେ ଯାଅ ଲୋ, ଆର୍ ସେ ପିଲାକେ କହିଦେବ ଯେ ସେମାନେ ଆବେ ଯଦି ବି ଅମାନତି ହେଇଛନ୍, ଅବୁଝା ହେଇଛନ୍ ବୋଲେ ମୁଇଁ ତାଙ୍କୁ ବୁଝେଇ କରି ପଠେଇ ଦେମି। ଏ ଦେଖ, ପଛେ ପସ୍ତାବ। ଆମେ କାଣା କେ ପସ୍ତାମୁ ଲୋ? ଯେ ନାଇଁ ବୋଲୁଛ। ନାଇଁ ବୋଲେ ପସ୍ତାସନ୍। ହଁ। ହଁ। ଦେଖ ତାହେଲେ ମୁଇଁ ଯାଉଛେ ହେନ୍ତା ହେଲେ। ଯାଅ ଲୋ। ଆଗୋ ଦୂତିକା ବୋଇଲେ ଯାଉଛି ମୁଇଁ।